ସାଲା ହାରାମି। ଆଏ ରେ ବୁଆ, ମୁତା। ଏଇ, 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 ସାଲା, ଦେଖବାର୍ ନି କାଏଁ? ଅଗାଡ଼ି ମୁତି ଦଉଛୁ ଯେ ହେଁ? ବଜାମି ଯେ ମୁତବାର୍ ଜାଗା ହେ? ଥାପଡ଼ ଥାପଡ଼ ବାଜବା। ସାଲା ମକେ ଦେଖଉଛେ ଧମକି, ଇଟା ମୁତବାର୍ ଜାଗା ହେ? ଆଉ ଦିନେ କାହିଁ ଯିବୁ? ବାପ ରେ, ଝଗଡ଼ା ହେଇଯାଉଥାଏ ନ। ତୋତେ କେତେ ଥର କହେବି ବେ, ଧୀରେ ଚଲ୍, ବାର ବାର କହୁଥିବି କେଁ? ସାଲା ହାରାମି, ବାର ବାର କହେଲେ ଭି ନି ବୁଝୁ। ସାଲେ, ତୁଇ ଏଖନ ଗଲୁ। ତେରି ତୋ ହାରାମି କୁକୁର, ଇଡିୟଟ, ନନସେନ୍ସ, ସାଲେ। ଆଏ, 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 ନି ମାର। କେନ୍ ସାଇଡ୍? ଚଲ୍, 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 ଲେଫ୍ଟ ସାଇଡ୍ ଆଡ଼େ ଚଲ୍, ଲେଫ୍ଟ ସାଇଡ୍। ହାରାମି, ତୋକେ କେତେ ଥର କହେବି ବେ, ଧୀରେ ଚଲ୍ କହି କରି। ବାର ବାର କହେଲେ ଫିର ନି ବୁଝୁ କେଁ? ଆବେ, ଅଟୋ ବାଲାକେ ହାତ ଉଠାବୁ? ତେରି ତୋ। ରୁକ୍। ଓ ମାଇ ଗଡ୍, ମାରିଦେବା ରେ ବୁଆ, ଏଖେନ୍ ଭାଗସିଁ ରେ, ପଲାସିଁ ରେ ବୁଆ। ହେକେନ୍ ପୁରା କାଟିଦେମି। ଆଏଜ୍ ତୁକେ କାଟି କରି ରହେମି ବେ। କେତେ ଦୂର ପଲାବୁ ବେ ସାଲେ, ଆଏଜ୍ ପୁରା କାଟି କରି ରହେମି ହିଁ ରହେମି, ଆଏଜ୍ ପୁରା କାଟି ଦେମି।